ເບິ່ງແຕ່ບ້ານແຕ່ລະຫຼັງ ບ້ານຫຼັງນີ້ສີນວນໆດີພີ່ນ້ອງ ນວນຕາ. ນີ້ກໍບໍ່ທຳມະດາ ສົງໄສເຈົ້າຂອງບ້ານເພິ່ນຖືຄຣິສຕຽນພີ່ນ້ອງ. ຫຼັງນີ້ກໍບໍ່ທຳມະດາພີ່ນ້ອງ ໃຊ້ລະບົບໄຟກະພິບ ເຮັດໄດ້ດີແຮງ. ບາງບ້ານກໍເປັນໂຊນເຢັນໆ ພີ່ນ້ອງ ເຮົາເບິ່ງ ເປັນເຢັນໆ ແຕ່ວ່າມີສີສັນດີຂະໜາດ. ສຸດຍອດຂອງຄວາມສວຍງາມເລີຍ ເຂົາເຈົ້າເຮັດ. ຟີລລິ້ງແບບນີ້ ຫຼືວ່າຄວາມຮູ້ສຶກແບບນີ້ ຄັນແມ່ນບ້ານເຮົາກໍທ່ຽວງານນຳທຸ່ງສີເມືອງແລ້ວນະພີ່ນ້ອງ. ແຕ່ວ່າບ້ານເຮົາມັນມີສຽງເພງ ສຽງອັນນັ້ນຕຶມຕຳຕຶມຕຳແຫຼະ ຖ້າເກີດມີໄຟແນວນີ້. ເບິ່ງ ເຂົາຈະມາຫາເລາະເບິ່ງໄຟ. ເຮັດງາມຂະໜາດ. ເຂົາຈະຕຽມໄຟສະຫຼອງຄຣິສມາດຊື່ພີ່ນ້ອງ ມັນກໍເລີຍບໍ່ມີສຽງເພງສຽງຫຍັງຄືບ້ານເຮົາ ເພາະວ່າເຂົາຈະໃຫ້ຄວາມສຳຄັນກັບວັນຄຣິສມາດແຮງ. ໄປຈົນສຸດຊອຍພີ່ນ້ອງ ແຕ່ວ່າບໍ່ຮູ້ວ່າມັນຈະມີປັນຍາພາພີ່ນ້ອງຍ່າງໄປຈົນສຸດບໍ່ ເພາະວ່າອາກາດເຢັນແຮງຄັບ. ບ້ານແຕ່ລະຫຼັງສຸດຍອດ ຄວາມສະຫວ່າງຢູ່ໃສກະ ມອງໄປມັນກະສະອາດຫູສະອາດຕາເນາະພີ່ນ້ອງ. ໄດ້ຄວາມຮູ້ສຶກຄ້າຍໆທ່ຽວງານບ້ານເຮົາເລີຍ ຍັງດີບໍ່ມີລູກຊີ້ນ ບໍ່ມີຕຳບັກຫຸ່ງຂາຍພີ່ນ້ອງ ບໍ່ມີສຽງດົນຕີ. ຖ້າເກີດມີສຽງດົນຕີຂຶ້ນມາໜ້ອຍໜຶ່ງນີ້ ບັນຍາກາດດຽວກັນເລີຍຄັບ. ເຢັນ ຍ່າງມາຄາວໜຶ່ງເລີຍກໍໄດ້. ໂອ້ ສຸດຍອດ ບ້ານຫຼັງນີ້ກໍໄດ້ ງາມໆໆໆ ພີ່ນ້ອງ.